ለኵልክሙ እፎ ሀለውክሙ። በዘይእዜ ትምህርትነ በእንተ ኍልቃት እም1000 እስከ ትእላፋት። እምዘኀለፈ ሰሙነ ትምህርትነ ነበረ ኍልቃት እስከ 1000፣ ናሁ ንርእዮሙ በበሐደ እም1000 እስከ ትእላፋት። ዝንቱ ኍልቅ ይትነበብ ዘቀዳሚ፣ ዘተጽሕፈ በ200፣ 100 እልፍ ውእቱ። ዝንቱ ብሂል ይትነበብ በልሳነ ትግራይ ወበልሳነ አምኃራ። በልሳነ ትግራይ 10,000፣ እልፍ ብሂል በልሳነ ትግራይ 10,000 ውእቱ። በልሳነ አምኃራ 10,000። አእላፍ፣ አእላፍ ዘክልኤቱ፣ ዘክልኤቱ፣ ዘካልኣይ፣ ቀዳማይ፣ ካልኣይ፣ አእላፍ። አእላፍ ብሂል 100,000፣ 100,000፣ 100,000፣ 100,000። ሣልሳይ፣ ሣልሳይ፣ አእላፋት፣ አእላፋት ይትበሃል በልሳነ ትግራይ 1 ሚልዮን፣ 1 ሚልዮን፣ 1 ሚልዮን፣ 1 ሚልዮን። አእላፈ አእላፋት፣ አእላፈ አእላፋት፣ 10 ሚልዮን፣ 10 ሚልዮን፣ 10 ሚልዮን። ትእልፊት፣ ትእልፊት፣ ትእልፊት። ርእዩ ዘንተ ዝንቱ ጽሕፈቱ ለትእልፊት እስፍንተ ትእምርተ ምእት ዘሀሎ፣ ኣርባዕቱ ትእምርተ ምእት ዘሀሎ ይትነበቡ ትእልፊት፣ ትእልፊት። 100 ሚልዮን ወይ ድማ 100 ሚልዮን፣ 100 ሚልዮን ወይም 100 ሚልዮን። ትእላፋት፣ ትእላፋት እለንቱ፣ እለንቱ ዘተጽሕፈ ቦቱ አሐደ፣ ዐሠርቱ፣ ኣርባዕቱ፣ 100፣ 100፣ 100 ዘተጽሕፈ እለንቱ ይትነበቡ ትእላፋት ይትበሃሉ በልሳነ ግዕዝ። ትእላፋት ብሂል 1 ቢልዮን፣ 1 ቢልዮን፣ 1 ቢልዮን፣ በአማርኛም 1 ቢልዮን ይትበሃል ወይትነበብ እለንቱ ኍልቃት። ለቡ እንተ ኍልቃት፣ እለንቱ ኍልቃት ከመ ምንት ውእቱ ይትጸሐፉ ወከመ ምንት ውእቱ ይትነበቡ እለንቱ። ምልማድ፣ ለእመ ርኢክሙ በድልው እለንቱ ኍልቃት ንርኢ በበአሐደ ምልማድ፣ ምልማድ ዘተጽሕፈ በልሳነ ትግራይ አው በልሳነ አምኃራ አው ዘቀዳሚ ጽሑፉ ልሳነ ዓረብ ውእቱ፣ ንርእዮም። ሣልሳይ ምልማድ ኍልቀ ግዕዝ። ሣልሳይ ምልማድ ኍልቀ ግዕዝ። ሣልሳይ ምልማድ ኍልቀ ግዕዝ፣ እለንቱ ኍልቃት ዘተጽሕፉ እምዘነገርኩክሙ አቅዲምየ ዘተጽሕፉ በልሳነ፣ አመ ናነብቦሙ በልሳነ ትግራይ፣ በልሳነ አምኃራ፣ አነብብ ለክሙ፣ ናሁ ወሊጠክሙ ትጽሕፉ ኀበ ልሳነ ግዕዝ ወታነብቡ በልሳነ ግዕዝ ውእቱ። እለንቱ ሰብዐቱ ምልማዳት። ቀዳማይ ይትነበብ በልሳነ ትግራይ 60,000፣ 60,000፣ 60,000 በአማርኛ፣ 80,000፣ 80,000፣ 901,000። 901,000። 901,000። 901,000። ራብዓይ፣ 20 ሚልዮን። 20 ሚልዮን፣ 20 ሚልዮን። ሓምሻይ፣ 40,003,500። በአማርኛም ልክ እንደዛ ነው የሚነበበው። 40,003,500። ሻድሻይ፣ 302,000። ተሳሃሉኒ፣ ተሳሃሉኒ፣ 302 ሚልዮን ውእቱ ይትነበብ፣ 302 ሚልዮን። ይቅርታ ግበሩለይ፣ 302 ሚልዮን። ከማሁ በልሳነ አማራ 302 ሚልዮን፣ 302 ሚልዮን። ሰብዓቱ፣ 5 ቢልዮን፣ 5 ቢልዮን። 5 ቢልዮን ይትበሃል ዝንቱ ነገር። እለንቱ ወሊጠክሙ ትጽሕፉ ለእመ ጸሐፍክሙ፣ እምድኅረ ጸሐፍክሙ ትርእዩ ጽድቀ አውሥኦቶሙ፣ ጽድቀ ጽሕፈቶሙ ወጽድቀ ንበበቶሙ ለእሉ ኍልቃት እምአሐዱ እስከ ሰብዓቱ ዘሀለዉ። እፎ ይትነበቡ ወእፎ ይትጸሐፉ። እምድኅረ ጸሐፍክሙ ዝንቱ ነገር ንርኢ ለእላንቱ። ጽሕፈቱ ለዝንቱ ቀዳማይ እሎንቱ ውእቶሙ። 6000 ይትጸሐፍ ከመዝ 6000፣ 6000፣ 6000። ክልኤቱ 8000፣ 8000 ተብሂሎ ይትጸሐፍ ወይትነበብ 8000። 91,010፣ 91,010። ራብዓይ ክልኤቱ አእላፈ አእላፋት፣ ክልኤቱ አእላፈ አእላፋት፣ ክልኤቱ አእላፈ አእላፋት። ሓምስቱ አርባዕቱ አእላፈ አእላፋት፣ አእላፈ አእላፋት 3500። አርባዕቱ አእላፈ አእላፋት 3500። ስድስቱ 32,000 አእላፈ አእላፋት ይበሃል። 32,000 አእላፈ አእላፋት። 5000። ሰብዓቱ 5000። ትእላፋት ቢልዮን እናበልና ንጽውዖ እዩ። ኣእላፈ ኣእላፋት ሚልዮን እናበልና ንጽውዖ እዩ። እሎንቱ ውእቶሙ ከመ ትርእይዎሙ፣ ኍልቀ ዓረብ ወኍልቀ ግዕዝ ኣው ኍልቀ ግዕዝ፣ ኍልቀ ንበተ ትግራይ ወንበተ አምሐራ ከመ ዝንቱ ውእቱ። ዝንቱ ውእቱ። 5 ቢልዮን ዝበልናዮ፣ ዝንቱ አስተናጽሩ ከመ ምንት ይትጸሐፍ ወከመ ምንት ይትነበብ እሎንቱ ውእቶሙ። ንበቶሙ ከመ ምንት ውእቱ ዘይትነበቡ እሎንቱ ኍልቃት በልሳነ ትግራይ ወበልሳነ አምሐራ ከማሁኒ በልሳነ ግዕዝ በሠለስቱ ልሳናት ርኢናሆሙ ለእሎንቱ ኍልቃት፣ አንትሙ ትጽሕፉ በበይናቲክሙ ካልኣን ኍልቃት፣ ወከመ ምንት ውእቱ ዘይትነበቡ፣ አስተናጽሩ ወረአዩ ዘኀለፈ ትምህርትክሙ፣ ዝሓለፈ ሳምንት ወሳምንታት ዘርኢናሆሙ ኍልቀ ልሳነ ግዕዝ፣ እሎንቱ ኢኮኑ ባሕቱ ጽሕፈተ ልሳነ ግዕዝ አው ኍልቃተ ልሳነ ግዕዝ፣ ብነ ብዙኃን ለዘይእዜ ትምህርትነ ይአክለነ በእንተ ዝንቱ ዘርኢናሆሙ፣ በእንተ እሎንቱ ዘርኢናሆሙ፣ ናሁ እፎ ንጽሕፎሙ ወእፎ ናነብቦሙ፣ እሎንቱ ውእቶሙ፣ በዘይመጽእ ማእደ ትምህርትነ ወምልማድ ንርኢ ካልኣን በእንተ ካልኣን ኣርእስተ ትምህርት ኣው ማእደ ትምህርት። ለዘይእዜ ይአክለነ። ሰላም ወሠናይ ለኵልክሙ። ሠናይ ተላውያነ ዝንቱ ቻናል እለ ኮንክሙ፣ ለእለ ኀረይክሙ ግዕዝ culture ኣው ባህለ ግዕዝ፣ ሠናይ ወሠናይ ለኵልክሙ። ያስተራክብነ በሠናይ።